Kuzang Bugardi. Iming Sandeep Rai Chamling, the CEO, founder, mentor, and advisor of PandoroBiz.com, Bhutan's 100% secure online shopping company, and also Bhutan's first online advertising platform for small and startup businesses. ད་རིས་ལཱ་པ་ཚུ་ལུ་པྲོ་ཌག་ཅིག་ལེགས་ཤོམ་ཅིག་ནཱ་ལུ་ཕུལ་ནི་སྦེ་ཨིན་ལགས། ཏེ་ག་ཅི་སྦེ་ཕུལ་དོ་སླབ་པ་ཅིན་ཨ་ནི་བར་དུ་ང་བཅས་ཀྱིས་more than100 pieces བཙོང་ཚར་ཅི་ཏེ་ཟེར། ཏེ་ནཱ་གི་ག་རི་གི་སྦྱིན་བདག་ཨིན་པ་ཅིན་ཨ་ནི་ལག་ལེན་འཐབ་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་མས་ལགས། ཨ་ནི་པྲོ་ཌག་གི་མིང་འདི་ག་ཅི་སླབ་པ་ཅིན་ཨན་པླག་ཟེར་ལོ་བྲེནཌ་འདི། ཏེ་Unplug vacuum cleaner, two in one vacuum cleaner plus tire inflator ལགས། That means tire ལུ་པམཔ་བཙུགས་ནི་གི། ཏེ་ཝེ་ཀིའུམ་ཡང་འབད་བཏུབ། པམཔ་ཡང་བཙུགས་བཏུབ། པྲོ་ཌག་འདི་ག་དེ་སྦེ་ཨིན་སླབ་པ་ཅིན་ཨ་ནི་སྦེ་ཡོད་ལགས། ཏེ་ཨ་ནི་པོའིནཊ་འདི་ག་རི་གི་ཨ་ནི་ཏོང་ཁུར་གྱི་ཨ་ནི་སི་ག་རེཊ་གི་པོའིནཊ་ནང་བཙུགས་ནི་པ་ཝར་སཔ་ལའི་ཐོབ། དེ་ལས་ཨ་ནཱ་ཡུསི་འབད་བ་ཅིན་ཡར་ལྟ་འབད་བ་ཅིན་ཝེ་ཀིའུམ་འབད་བཏུབ། ནཱ་ལས་རྒྱབ་ཁར་འབད་བ་ཅིན་ནཱ་ལས་པམཔ་བཙུགས་བཏུབ་ལགས། ཏེ་ག་དེ་འབད་དགོ་སླབ་པ་ཅིན་པམཔ་བཙུགས་ནི་གི་འདི་ལག་ལེན་འཐབ་ནི་གི་དེ་ལས་པའིཔ་ཨ་ནི་སྦེ་ཐོབ་ལགས། ཏེ་ཨ་ནི་འདི་ནཱ་རྒྱབ་ཁར་བཙུགས་ཞིནམ་ལས་བསྡམ་ནི་ར་ཨིན། ཏེ་ཨ་ནི་འདི་ཊ་ཡར་ག་རི་གི་ཊ་ཡར་མོ་ཊར་བའིཀ་གི་ཊ་ཡར་བའི་སི་ཀལ་གྱི་ཊ་ཡར་དེ་ལས་ཨ་ནི་བཙུགས་བཏུབ་ལགས། བོལ་འདི་ཚུ་ནང་བཏུབ་ག་ལགས། ཏེ་ཨ་ནི་སྦེ་ཅིག་པམཔ་བཙུགས་ནི་ར་ཨིན། ད་ཝེ་ཀིའུམ་འདི་ག་དེ་འབད་དགོ་སླབ་པ་ཅིན་ཝེ་ཀིའུམ་གྱི་བཙུགས་འབད་ནི་གི་དེ་ལས་ཧམ་པ་ཧ་ལམ་ཡོད་ལགས། ད་ཨ་ནི་པའིཔ་ནང་ན་བཙུགས་ཞིནམ་ལས་ཨ་ནི་ཡུསི་འབད་རུང་བཏུབ། ཨ་ནི་ཡུསི་འབད་ཞིནམ་ལས་ཨ་ནི་བཟུམ་ཡང་ཡོད། ཨ་ནི་བཙུགས་ཅི། ཨ་ནི་ཡུསི་འབད་རུང་བཏུབ། ཨ་ནི་མི་དགོ་སླབ་པ་ཅིན་དེ་ལས་ཨ་ནི་བཙུགས་རུང་བཏུབ་ལགས། ད་རང་གིས་མནོ་བསམ་བཏང་ནི་གི་ཨི་མེ་ཇི་ནེ་ཤཱན་ར་ཨིན། ད་ག་དེ་སྦེ་ཡུསི་འབད་དགོ་ལགས། ད་ང་བཅས་ཀྱིས་ད་ཚུན་ཚོད་མི་ཧ་ལམ་གྱིས་ར་ཨ་ནི་པྲོ་ཌག་ཉོ་ཞིནམ་ལས་ཁོང་ཚུ་གིས་ང་བཅས་ལུ་ཕིཌ་བེཀ་བྱིན་ལགས། ཏེ་ཕིཌ་བེཀ་འདི་ག་དེ་སྦེ་འདུག་སླབ་པ་ཅིན་ they said that product གནམ་མེད་ས་མེད་ལེགས་ཤོམ་འདུག་ཟེར་གསུངས་ཏེ། ད་ག་ཅི་སྦེ་སླབ་པ་ཅིན་ཨོ་བི་ཡས་ལི་ང་བཅས་ཀྱིས་100 pieces plus བཙོང་ཚར་ཚར་ཨིན། That means100 vehicle owner ག་རི་གི་སྦྱིན་བདག་འདི་ཚུ་གིས་ཡུསི་ལག་ལེན་འཐབ་ལེན་འཐབ་ཞིནམ་ལས་ང་བཅས་ལུ་ཕིཌ་བེཀ་བྱིན་ལགས། ད་ཨ་ནི་འབད་ནི་འདི་གིས་ད་རིས་ནཱ་ལུ་ཕུལ་དོ་ལགས། I'm showing this product to you. ད་སོ་ཕ་རྐྱབ་ནི་ར་ཨིན་པ་ཅིན་ཝེ་ཀིའུམ་གྱི་འདི་ཨ་ནཱ་ཨེབ་ཞིནམ་ལས་ཇསཊ་འཐེན་ནི་ཙམ་ཅིག་ཏེ་སོ་ཕ་འབད་ནི་ཙམ་ཅིག་ཏེ་སོ་ཕ་འབད་ཞིནམ་ལས་ལོག་སྟེ་བཙུགས་ནི་ཨིན་པ་ཅིན་བཙུགས་ནི་ར་ཨིན། Everything is so easy. ག་ར་འཇམ་ལགས། དེ་ལས་ཊ་ཡར་གྱི་པམཔ་བཙུགས་ད་ལུ་ཊ་ཡར་གྱི་པམཔ་ཊ་ཡར་ནང་པམཔ་ག་དེམ་ཅིག་ཨ་ནཱ་མི་ཊར་གྱིས་སྟོན་འོང་ལགས། དེ་ལས་ཨ་ནི་མི་ཊར་བལྟ་སྟེ་གིས་པམཔ་བཙུགས་བཏུབ་ལགས། ག་རི་ནང་ག་རི་བའི་སི་ཀལ་ག་འབད་རུང་བཏུབ་ག་ལགས། ཏེ་ཨེག་སེ་སོ་རིསི་ནང་འབད་བ་ཅིན་འདི་ཝེ་ཀིའུམ་གྱི་དོན་ལས་ཨ་ནི་གསུམ་འདི་ཐོབ། དེ་ལས་པམཔ་གི་དོན་ལས་འབད་བ་ཅིན་ཨ་ནི་པའིཔ་ཐོབ་ལགས། སོ་པྲའིསི་འདི་འབད་བ་ཅིན་འདི་ང་བཅས་ཀྱི་4000something ཨིན་ལགས། ཏེ་ད་ང་བཅས་ཀྱིས་ད་ལྟོ་3829ནང་བཙོང་དོ། With free delivery whole Bhutan ལགས། སོ་ནཱ་གིས་ང་བཅས་ནང་འབྲེལ་བ་འཐབ་རུང་བཏུབ། ཨོར་ཌར་འབད་ནི་འབད་བ་ཅིན་ཕོན་ནམ་བར་འདི་འབད་བ་ཅིན་17329316ལགས། ཏེ་ང་བཅས་ནཱ་ཨོན་ལའིན་ནང་ཅེཊ་འབད་རུང་བཏུབ། ང་བཅས་ཕེསི་བུཀ་ནང་འབད་རུང་ཨོན་ཕེསི་བུཀ་ནང་འགྱོ་ང་བཅས་ཝེབ་སའིཊ་ནང་འགྱོ་སྦེ་ཨོར་ཌར་འབད་རུང་བཏུབ། ཏེ་ང་བཅས་ཀྱིས་ཨོན་ལའིན་ནང་ཅེཊ་འབད་ནི་འབད་བ་ཅིན་ཕེསི་བུཀ་ནང་འབད་རུང་ཅེཊ་འབད་བ་ཅིན་འདི་ང་བཅས་ཀྱི་དུས་ཚོད་འདི་ཊའིམ་དྲོ་པ་9ལས་འགོ་བཙུགས་ཏེ་ཕྱི་རུ་གི་མིཌ་ནའིཊ་12AM ཚུན་ཚོད་ང་བཅས་ཨོན་ལའིན་ཨེ་ཝེ་ལེ་བཱལ་སྦེ་སྡོད་འོང་ལགས། So we are here to serve you to the beyond. Thank you so much.